ዲብ አቅሊም ቅብለት በሐር ቀያሕ ምዴርየት ባጽዕ ልሰርገል ለህለ ዐማር ጀራዲን እግል ስካን እብ ዓመት ወአንሳት እብ ፍንቲት በክት ሽቅል ካልእ ክም ህላ፣ ዲበ ሽቅል ሻርከ ለህለየ አንሳት ሸርሐየ። ተፋሲል ናይ እሊ ከበር ምን ሙነ ዑስማን። ዲብ አቅሊም ቅብለት በሐር ቀያሕ ምዴርየት ባጽዕ ልሰርገል ህላ ዐማር ጀራዲን እግለ ስኳን እብ ዓመት ወአንሳት እብ ፍንቲት በክት ሽቁል ካልእ ከምሰል ህላ ዲበ ሽቁል ለሻረከየ አንሳት ሸርሐያ። ህተን እተ ሀበያሁ ሐብሬ፣ እበ ረክበያሁ በክት ሽቁል መናበረተን ለጠፍሐ ከም ህለያ ወደሐያ። አሰይደ ከዲጀ አድም እተ ሀበቱ ረአይ፣ ሽቁል አንስ ወተብዐት ኢልብል፣ ምራድ ወመባደረት ሐቆ ብካ ኩሉ ከም ልትቀደር እንዴ አሸረት፣ እበ ረክበቱ በክት ሽቅል አመት መናበረታ እግል ቲዴ ሰበት ቀድረት፣ አጀኒታ እብ ዋጅብ ድራሰቶም እግል ልታብዖ ቃድራም ከምሰል ህለው ሐበረት። ሻበት ሐሊመ ስራጅ እብ ጀሀታ፣ ዲበ ሽቁል ከም አቴት፣ ተጃርብ ወደማነት ኖስ ከም ጠወረት እንዴ ወደሐት፣ አንሳት ሕሽመት ሽቁል እንዴ ፈህመያ፣ ምን መሻክል እቅትሳድ እግል ልትባልሓ ዲብ ሽቁል እግል ልትፈረራ መክረት። በዐል ጀራዲን ላታ አሰይደ ጅሮም መስፍን እብ ጀሀታ፣ ለባካት እግል ኩሉ ጅንስ ሐመሊ ወዘሪእ ሰኒ ከምሰልቱ እንዴ ሐበረት፣ ዮም ዓመት ዲብ 12 ሄክታር ለዘርአት ሸጠት ዲብ ሓለት ሰኔት ከም ህሌት እንዴ አሸረት፣ እብ ለትፈናተ ጀሃት ሕኩመት ለገብአ እግለን አትናያት ሐመደት። ምን መዲነት ባጽዕ 20 ኪሎ ሜትር ዲብ እንክር ምውዳቅ ጸሓይ ለህሌት ዶገሊ፣ ምን አድብር እበ ደንን ወሓይዝ ወድላም አወል ለልትዐመር ዝያድ 1000 ሄክታር ከም ህላ ወሳይቅ ፈሬዕ ውዛረት ሐርስ መዲነት ባጽዕ ለሐብር።